Miking guitar، ܝܢ recording acoustic guitar. ܐܘܐ ܝܠܗ ܒܘܩܪܐ ܕܐܕܝܘܡ ܓܘ ܚܘܪܙܐ ܕܟܪܝܬܐ ܘܚܠܝܬܐ. ܫܠܡܐ ܠܘܟܘܢ ܐܚܘܢܘ̈ܬܝ ܘܚܬܘ̈ܬܝ، ܒܚܝܠܐ ܕܐܠܗܐ ܟܠܘܟܘܢ ܨܦܝܝ ܝܬܘܢ. ܐܢܐ ܝܘܢ ܐܚܘܢܘܟܘܢ ܓܘ ܐܝܘܢܘܦ، ܦܩܕܘܢ ܥܠ ܡܣܘ Media، ܓܘ ܚܘܪܙܐ ܕܟܪܝܬܐ ܘܚܠܝܬܐ. ܟܠ ܒܘܩܪܐ ܕܒܩܪܝܬܘܢ ܠܝ، ܝܢ ܓܘ comments، ܝܢ social media، ܝܢ ܐܢ ܝܣܪܝܬܘܢ note ܒܐܩܠܐ ܕܝܘܢܐ ܘܫܕܪܝܬܘܢ ܠܗ ܩܐ ܕܝܝ، ܒܬ ܓܘܒܢ ܠܗ ܩܐ ܕܝܘܟܘܢ ܒܟܪܝܘܬܐ ܘܚܠܝܘܬܐ. ܘܠܐ ܡܢܫܝܬܘܢ ܐܢ ܕܝܠܗ ܒܐܬܝܐ ܨܘܕܘܟܘܢ ܠܐܢܝ ܚܘܪܙܐ، ܡܚܝܡܘܢ like، subscribe، ܘܐܢܢܩܝܬܐ ܝܠܗ ܡܚܝܬܘܢ notification button، ܩܕ ܡܨܢ ܡܕܥܢܘܟܘܢ ܐܝܡܢ ܚܘܪܙܐ ܚܕܬܐ ܦܠܛܝ. ܒܚܙܝܐ ܝܬܘܢ ܚܕ ܡܢܕܝ ܦܪܝܫܐ، ܠܐ ܝܠܗ؟ ܗܠܒܬ، ܣܒܒ ܐܕܝܘܡ ܐܘܐ ܚܘܪܙܐ ܒܐܬܝܐ ܝܠܗ ܩܐ ܕܝܘܟܘܢ ܓܘ studio ܕܚܘܪܝ ܫܪܝܪܐ ܬܘܢܝ. ܗܪ ܡܘܪܐ studio ܕܝܝ ܝܠܗ ܣܒܒ ܬܘܢܝ ܝܠܗ ܚܕ ܐܚܘܢܐ. ܩܝܡܚ ܡܘܕܠܐ ܡܚ ܐܚܘܢܘ̈ܬܐ، ܥܒܝܕܚ ܡܢܕܝܢ̈ܐ ܒܘܕܠܐ ܡܚ ܐܚܘܢܘ̈ܬܐ، ܐܝܢܐ ܐܢ ܡܢܕܝܢ̈ܐ ܠܐ ܡܕܟܪܚ ܠܗܘܢ video. Say hi, Tony. Hi, Tony. ܠܐ، ܡܥܢܝܐ ܝܠܗ ܡܘܪ ܗܝ ܩܐ ܐܢܫ̈ܐ. ܓܘ ܐܢܫ̈ܐ ܡܢ ܩܝܡܬܐ ܠܐܟܐ ܕܐܬܝ. ܕܘܠܗ ܒܩܪܒܬ ܡܬܘܟܘܢ ܩܕ ܕܡܟܬ. ܐܓܪ ܕܐܡܪ ܗܝ ܩܐ ܐܢܫ̈ܐ ܚܘ ܠܐ ܝܠܗ ܚܛܝܬܐ. ܗܝ ܥܙܝܙܐ، ܕܐܟܝ ܝܬܘܢ ܟܠܘܟܘܢ؟ ܒܚܝܠܐ ܕܐܠܗܐ ܨܦܝܝ ܝܬܘܢ ܐܚܘܢܘ̈ܬܝ ܘܚܬܘ̈ܬܝ. ܐܝܓܗ ܩܕܡܝܬܐ ܐܢܐ ܦܠܛܢ ܡܢ ܐܚܘܢܐ ܓܘ، ܓܘ ܝܗܘܐ ܓܘ 16 ܫܢ̈ܐ، ܦܠܝܚܚ ܡܘܕܠܐ ܘܗܠ ܐܕܝܘܡ ܝܘܡܐ. ܗܪ ܠܐ ܒܥܝ ܠܗ ܡܕܥܬܐ ܒܬܘܢܝ، ܬܘܢܝ ܝܕܥܝܬܘܢ ܠܗ ܟܠܘܟܘܢ، ܥܒܝܕܐ ܝܠܗ arrange ܩܐ top top ܙܡܪ̈ܐ ܡܚ ܓܢܢ ܣܒܐ، ܥܡܘܢ ܣܝܡܘܢ. ܗܪ ܪܒܐ ܙܡܪ̈ܐ ܝܢܐ، ܠܐ ܒܥܝܢ ܓܪܘܣܢ ܠܗ ܪܫܗ، ܟܠܝܗܝ ܡܕܥܢ ܠܗ، ܐܝܢܐ ܗܡܢܘܢ ܥܠܝ ܪܒܐ ܙܡܪ̈ܐ ܦܠܝܚܐ ܝܠܗ ܡܢܗ، ܚܕܟܡܐ ܦܝܫܐ ܟܠܝܗܝ ܙܡܪ̈ܐ ܕܐܬܘܪ̈ܝܐ ܦܠܝܚܐ ܝܠܗ ܡܢܗ. ܗܕܝܐ ܒܬ ܗܝܪܝ ܓܘ ܕܐܘܐ video، ܒܬ ܡܚܙܝܚ ܠܘܟܘܢ ܕܐܟܝ ܥܒܕܚ miking acoustic guitars. ܚܘܪܙܐ ܕܐܕܝܘܡ ܓܪܓ ܚܙܝܬܘܢ ܠܗ ܗܪ ܦܪܩܬܘ ܩܕ ܡܓܕ ܩܢܝܬܘܢ ܡܢܗ. ܗܠܐ ܐܢ ܠܐ ܚܙܝܬܘܢ ܠܗ ܟܠܗ ܘܠܐ ܩܢܝ ܠܘܟܘܢ ܨܦܝܝ ܡܢܗ، ܓܪܒܝܬܘܢ ܠܗ ܐܢܐ ܡܢܕܝܢ̈ܐ، ܒܠܟܐ ܕܥܒܕܝܬܘܢ ܒܘܫ ܙܘܕܐ ܙܝܢܐ ܠrecording ܕܝܘܟܘܢ. ܘܗܪ ܗܕܟ ܐܝܬ ܠܝ ܦܫܟܐ ܙܥܘܪܐ ܓܘ ܦܪܩܬܐ ܕܚܘܪܙܐ ܩܐ ܟܠ ܚܙܐ ܠܗ ܚܘܪܙܐ ܗܠ ܦܪܩܬܘ. ܒܘܩܪܐ ܕܐܕܝܘܡ ܒܐܬܝܐ ܝܠܗ ܡܢ ܚܕ ܚܙܝܢܐ ܕܚܘܪܙܐ ܫܪܝܪܐ، ܐܡܝܪܗ ܩܐ ܕܝܝ ܠܐ ܡܕܥܢ ܠܗ ܡܢܝ ܝܠܗ، ܕܐܟܝ ܠܘܟ ܚܛܪ ܠܐ ܡܕܥܢܘܟ. ܐܡܪܐ ܝܠܗ ܐܝܡܢ ܕܥܒܕܢ record acoustic guitar، usually ܐܙܠܢ direct، ܣܒܒ ܟܠܢ ܓܪܒܢ ܒܬ microphone، ܝܢ ܟܠܗ mix ܐܟܠ ܠܗ guitar، ܝܢ ܐܢ ܡܟܦܢ ܠܗ ܠܐ ܝܠܗ ܡܒܝܘܢܐ ܒܚܕ ܓܗܐ ܓܘ mix. ܡܨܬ ܗܝܪܬ؟ ܕܐܟܝ ܠܘܟ ܚܛܪ ܥܙܝܙܐ، ܐܕܝܐ ܡܚܙܚ ܠܘܟܘܢ ܕܐܟܝ ܐܚܢܢ ܥܒܕܚ miking guitars. ܘܠܐ ܡܢܫܝܬܘܢ ܐܘ ܕܐܝܬ ܠܗ ܢܣܝܢܐ ܒܬ recording guitars، ܡܬܒܡܘܢ ܐܘܪܚܐ ܕܝܘܟܘܢ ܩܕ ܟܠܢ ܡܨܚ ܗܝܪܚ ܥܘܕܠܐ. ܗܪ ܗܕܟ، ܐܢ ܕܝܘܚ ܒܓܘܓܐ ܚܕܟܡܐ ܒܓܠܕܘܬܐ ܩܐ ܕܝܘܟܘܢ، ܡܬܒܝܬܘܢ ܠܗ ܒܘܩܪܘܟܘܢ، ܓܘܒܚ ܠܗ ܓܘ ܦܪܩܬܐ ܕܚܘܪܙܐ. ܘܠܐ ܡܢܫܝܬܘܢ ܗܪ ܡܨܝܬܘܢ ܚܕܟܡܐ ܡܕܥܪܝܬܘܢ ܠܗ video ܘܚܙܝܬܘܢ ܠܗ ܚܕܐ ܓܗܐ ܐܚܪܬܐ. Okay، ܗܕܝܐ ܫܪܝܚ. ܗܝ ܐܘܪܚܐ ܩܕܡܝܬܐ ܕܡܚܙܝܚ ܠܘܟܘܢ ܝܠܗ ܗܝ ܐܘܪܚܐ ܒܘܫ ܐܣܢܝܐ، ܒܘܫ ܨܦܝܝ، ܕܒܘܫ ܡܦܠܚܝ ܠܗ ܓܘ recording acoustic guitar، ܝܠܗ mono. ܩܡܘܕܝ ܐܡܪܐ ܗܝ ܐܘܪܚܐ ܒܘܫ ܨܦܝܝ ܝܠܗ؟ ܣܒܒ ܐܝܐ ܐܘܪܚܐ ܠܐ ܝܗܒܐ ܠܘܟܘܢ problem ܓܘ mix. ܗܪ ܕܘܙ ܦܠܛܝܬܘܢ ܠܗ، ܒܥܒܕܝܬܘܢ ܠܗ EQ ܕܐܟܝ ܕܒܥܝܬܘܢ، that's it. ܐܢ ܡܢܕܝܢ̈ܐ important ܕܝܢܐ ܓܘ mono، ܓܪܓ ܗܘܐ ܡܢ 12 ܗܠ 14 inch ܪܚܩܐ ܡܢ guitar، ܒܗܘܐ ܡܢ 12 ܗܠ 14th fret. ܗܘ ܡܢܕܝ ܐܚܪܢܐ ܐܢܢܩܝܐ ܝܠܗ ܠܐ ܩܪܒܢܝܬܘܢ ܠܗ ܪܒܐ ܠܒܙܐ، ܣܒܒ ܩܠܐ ܒܬ ܗܘܐ ܪܒܐ ܒܘܡܝ، unless ܥܒܕܝܬܘܢ guitar ܘvocals ܒܓܢܗ، ܡܨܝܬܘܢ ܚܕܟܡܐ ܒܘܫ ܩܪܒܢܝܬܘܢ ܠܗ ܩܕ ܒܘܫ ܗܘܐ ܩܠܐ ܕguitar ܚܠܝܡܐ. ܐܢ ܩܪܒܢܝܬܘܢ ܠbridge، ܪܒܐ ܗܝ ܩܪܒܢܝ ܠܗ ܠbridge، ܐܝܐ ܒܘܫ ܝܗܒܐ ܠܘܟܘܢ ܩܠܐ ܕmid range، ܒܘܫ ܦܠܛܐ guitar ܓܘ mix. ܐܝܢܐ ܐܘܦ ܐܝܐ ܓܪܓ ܥܒܕܝܬܘܢ experiment ܚܙܝܬܘܢ ܐܚܬܘܟܘܢ ܡܘ ܡܚܒܝܬܘܢ. ܐܢܐ usually ܗܝ ܡܚܒܢ between 12th and 14th fret، ܐܘܦ ܐܝܐ ܕbridge ܗܝ ܒܥܝܢ ܟܠܝܬܐ ܝܠܗ ܠܬܗܪ ܕܙܡܪܬܐ ܡܘܕܝ ܝܠܗ. ܐܝܐ ܐܘܪܚܐ ܕܬܪܝ ܕܒܬ ܡܚܙܝܚ ܠܘܟܘܢ ܝܠܗ ܫܡܗ parallel miking technique. ܐܝܐ ܐܘܪܚܐ ܓܪܓ ܗܘܝܬܘܢ ܪܒܐ ܗܫܝܪ، ܣܒܒ ܐܢ ܠܐ ܗܘܝ ܠܘܟܘܢ ܗܫܝܪ ܒܝܗܒܐ ܠܘܟܘܢ ܪܒܐ problems ܓܘ mix. ܒܝܗܒܐ ܠܘܟܘܢ phase issues، ܟܠܗ mix ܕܝܘܟܘܢ ܡܚܪܘܐ ܠܗ. Okay، ܩܢܘܢܐ ܕܐܝܐ ܐܘܪܚܐ ܡܘܕܝ ܝܠܗ؟ ܓܪܓ ܟܡܐ ܝܠܗ ܚܕ microphone ܪܚܩܐ ܡܢ guitar، ܗܘ ܐܚܪܢܐ ܓܪܓ ܗܘܐ ܚܕ ܒܛܠܐ ܪܚܩܐ ܡܢܗ. ܓܘ recording studios ܗܝ ܥܒܕܝ ܠܗ ܝܢ ܒܬ ܓܕܐ ܝܢ ܒܬ measuring tape. ܐܚܢܢ ܡܬܚ microphones ܒܬ ܥܝܢܐ ܐܚܟܝ ܩܕ ܡܪܚܛܚ ܠܗ ܚܘܪܙܐ. ܘܗܘ ܩܢܘܢ ܐܚܪܢܐ ܡܘܕܝ ܝܠܗ؟ ܓܪܓ ܬܪܘܢܬܐ microphones ܗܘܝ ܡܚ ܥܘܕܠܐ. ܐܘܦ ܐܢ ܕܐܢܐ microphone ܝܠܗ ܚܕ ܟܘܡܐ ܘܚܕ ܚܘܪܐ، ܐܢܐ ܝܘܡܢ̈ܐ ܐܘܐ ܡܢܕܝ ܗܘܝܐ ܝܠܗ. ܐܝܢܐ ܗܪ ܗܘ microphone ܝܠܗ، ܗܪ ܗܘ ܬܗܪ ܕmicrophone ܝܠܗ. ܗܝ ܐܘܪܚܐ ܐܚܪܬܐ ܡܚܙܝܚ ܠܘܟܘܢ ܝܠܗ XY. XY ܓܪܓ ܗܘܝ microphones ܩܘܪܒܐ ܠܚܕܕܐ، ܚܕ ܒܚܙܝܐ ܠܚܕ ܓܒܐ، ܗܘ ܐܚܪܢܐ ܒܚܙܝܐ ܠܗܘ ܓܒܐ ܐܚܪܢܐ. ܐܘܦ ܐܘܐ ܩܢܘܢܐ ܝܢܐ ܓܪܓ ܗܘܝ microphones ܡܐܟ ܚܕܕܐ، ܓܪܓ ܗܘܝ 12 to 14 inches ܪܚܩܐ ܡܢ guitar. ܗܝ ܐܘܪܚܐ ܐܚܪܝܬܐ ܡܚܙܝܚ ܠܘܟܘܢ ܝܠܗ mid side. Mid side ܒܥܝ ܠܗ ܚܕܟܡܐ ܫܘܠܐ ܒܘܫ ܙܘܕܐ ܝܠܗ ܡܢ ܡܬܝܬܐ ܕmicrophone ܘܥܒܕܐ record. ܣܒܒ ܒܬܪ ܥܒܕܝܬܘܢ ܠܗ record ܓܪܓ ܥܒܕܝܬܘܢ ܚܕܟܡܐ processing ܓܘ DAW ܝܢ software ܕܝܘܟܘܢ. ܚܝܠܐ ܕmid side ܡܘܕܝ ܝܠܗ؟ ܡܦܠܚܝܬܘܢ ܬܪܝ microphone ܗܘܝ ܦܪ̈ܝܫܐ. ܚܕ microphone ܗܘܐ ܪܫܗ ܙܥܘܪܐ، ܗܘ microphone ܐܚܪܢܐ ܗܘܐ ܪܫܗ ܓܘܪܐ. ܩܕܡܝܬܐ ܒܬ ܥܒܕܢ explain ܩܐ ܕܝܘܟܘܢ ܣܒܒ ܚܪܬܐ ܓܪܓ ܡܦܠܚܢ ܗܪ ܐܘܐ microphone ܩܐ mid side ܒܠܟܐ ܕܠܐ ܦܠܛ ܩܠܝ. ܐܘܐ microphone ܙܥܘܪܐ ܒܬ ܗܘܐ direct ܠguitar ܘܒܬ ܡܚܙܝܢ ܠܘܟܘܢ ܗܕܝܐ ܓܘ video. ܘܐܘܐ microphone ܒܬ ܗܘܐ figure eight ܡܚܝܐ to the sides. ܘܗܕܝܐ ܡܚܙܚ ܠܘܟܘܢ ܕܐܟܝ. ܐܢ ܡܬܝܬܘܢ ܒܠܐ large diaphragm mic ܝܬܝܒܐ ܝܠܗ ܒܪܫܐ ܕsmall diaphragm mic. ܐܘܐ large diaphragm mic ܒܬ ܥܒܕܝܬܘܢ ܠܗ figure eight, very important. ܘܗܪ ܗܝ distance 12 to 14 inches ܡܢ guitar. Okay، ܗܕܝܐ ܓܘ software ܕܝܘܟܘܢ ܝܢ DAW ܕܝܘܟܘܢ ܒܬ ܡܚܙܢ ܠܘܟܘܢ ܡܘ ܓܪܓ ܥܒܕܝܬܘܢ ܩܕ ܬܡܡ ܐܘܐ mid side technique. ܡܢܕܝ ܩܕܡܝܐ ܓܪܓ ܡܕܥܢ ܠܘܟܘܢ ܟܠܝܗܝ ܐܢܝ guitars ܠܐ ܝܬܘܢ ܒܫܡܥܐ ܠܐ effects، ܠܐ compression، ܠܐ EQ ܥܠܝܗܝ، ܩܕ ܝܕܥܝܬܘܢ ܐܚܟܝ ܡܢ mic placement ܕܐܟܝ ܡܨܝܬܘܢ ܫܚܠܦܝܬܘܢ ܠܗ ܩܠܐ، ܡܨܝܬܘܢ ܥܒܕܝܬܘܢ ܟܡܐ ܕܒܥܝܬܘܢ ܒܘܬ ܩܠܐ، ܐܚܟܝ ܒܘܬ microphone. ܐܘܐ track ܩܕܡܝܐ. ܝܠܗ ܗܘ ܚܕ small diaphragm microphone. ܐܘܦ ܐܢ ܝܬܘܢ ܒܫܡܥܐ ܩܠܝ ܗܡܙܘܡܐ ܓܘܗ. ܐܘܐ track ܬܪܝ ܝܠܗ ܗܘ U87 large diaphragm mic ܕܝܘܚ ܗܘܐ ܡܬܒܐ figure eight ܥܠܗ. Okay. ܗܘ ܡܢܕܝ ܩܕܡܝܐ ܕܓܪܓ ܥܒܕܝܬܘܢ، ܐܘܐ ܥܒܕܝܬܘܢ ܠܗ duplicate. ܗܪ exact copy. ܚܕ ܡܢܗ ܡܬܝܬܘܢ left، ܗܘ ܐܚܪܢܐ right. Okay. ܚܪܬܐ ܚܕ ܡܢ tracks, it doesn't matter, left ܝܢ right، ܓܪܓ ܥܒܕܝܬܘܢ ܠܗ invert phase. ܩܡܘܕܝ؟ ܩܕ ܗܕܝܐ ܗܘܐ out of phase, and this is what creates the stereo field. ܗܕܝܐ ܐܢ ܐܢܝ tracks ܕܝܢܐ stereo ܡܟܦܝܬܘܢ ܠܗ، ܫܡܥܝܬܘܢ ܠmono. ܢܝܚܐ ܢܝܚܐ ܡܣܩܝܬܘܢ ܠܗ. ܒܚܙܝܐ ܝܬܘܢ ܡܘܕܝ stereo field ܫܦܝܪܐ ܗܘܝܐ ܝܠܗ. It messes with your ears ܚܕܟܡܐ ܕܝܠܗ out of phase، ܐܝܢܐ ܚܕܐ ܐܘܪܚܐ ܪܒܐ ܫܦܝܪܬܐ ܝܠܗ. ܘܐܝܐ ܐܘܪܚܐ ܗܝ ܦܠܚܐ ܐܢ ܒܥܝܬܘܢ ܠܗ guitar ܓܘ ܦܝ ܦܠܓܐ ܘܒܥܝܬܘܢ ܠܗ wide at the same time. ܗܕܝܐ ܚܕ ܡܢܕܝ ܐܢܢܩܝܐ ܝܠܗ ܕܝܕܥܝܬܘܢ، ܐܢ DAW ܕܝܘܟܘܢ ܥܒܕܝܬܘܢ ܠܗ mono ܘܡܫܡܥܝܬܘܢ ܠstereo tracks، ܐܢ ܡܬܝܬܘܢ ܒܠܐ ܠܐ ܦܠܛ ܗܝܟ ܡܢܕܝ. ܩܛܝܠܐ ܩܠܐ. ܣܒܒ ܝܢܐ out of phase ܡܘܕܠܐ. ܐܢ ܡܕܥܪܝܬܘܢ ܠstereo، ܗܕܝܐ ܒܬ ܦܠܛܝ. ܗܕܝܐ ܪܒܐ ܡܢܘܟܘܢ ܬܚܡܢܝ، okay، ܡܘܕܝ ܦܝܕܐ ܝܠܗ؟ ܗܠܐ ܐܝܬܢ ܪܒܐ telephone mono، ܐܝܬܢ ܪܒܐ systems ܠܐ ܦܠܚܝ ܕܘܙ. You're right. ܐܝܢܐ ܡܢ ܗܕܟܐ ܐܝܬܠܘܟܘܢ ܐܘܐ mono track that'll make up for it. ܗܕܝܐ ܐܘܦ ܐܢ ܡܬܝܬܘܢ ܠܗ mono، ܐܘܦ ܐܢ ܡܬܝܬܘܢ ܠܗ mono, the mono track takes over. ܡܕܥܪܝܬܘܢ ܠstereo، ܒܬ ܦܬܚ. Okay؟ ܘܐܝܐ ܝܠܗ mid side processing. ܒܫܪܦܘܟ، ܠܐ ܦܪܩܬ ܡܢ ܕܐܝܐ Facebook ܕܝܘܟ. ܦܚܠܬܐ ܡܢܝ. ܗܡ ܐܠܗܐ ܡܢ ܓܢܝ. ܐܚܪܢܐ ܝܕܥ ܓܢܘܟ. ܗܘ ܫܘܠܐ ܟܠܗ ܒܬ ܩܕ ܦܠܛ ܓܘ Facebook. ܗܘ ܫܘܠܝ ܦܠܛ ܠܗ ܗܕܝܐ. ܗܠܐ ܐܝܟܐ ܓܪܓ ܥܒܕܢ edit ܟܠܗ video. Anyways، ܠܐ ܡܢܫܝܬܘܢ ܥܒܕܝܬܘܢ ܠܗ share ܐܘܐ video ܩܕ ܡܘܣܝܩܪ̈ܐ ܐܚܪ̈ܢܐ ܫܩܠܝ ܚܕ ܦܝܕܐ ܡܢܗ. ܘinformation ܐܚܘܢܝ ܬܘܢܝ ܡܬܝܢܐ ܓܘ descriptions، ܟܠ ܕܒܥܐ ܗܝܪܬܐ ܒܘܬ recording ܝܢ arrangement. ܕܐܟܝ ܕܐܡܝܪܝ ܩܐ ܕܝܘܟܘܢ ܐܝܬܠܝ ܚܕ ܦܫܟܐ ܙܥܘܪܐ ܩܐ ܟܠ ܕܚܙܐ ܠܗ video ܗܠ ܦܪܩܬܗ. ܡܬܝܢܐ mix cheat sheet ܓܘ descriptions، ܐܘܦ ܐܘܢ ܠܐ ܥܒܕܢ explain، we don't explain ܓܘ videos ܐܚܪ̈ܢܐ. ܠܐܟܐ ܚܕܪ̈ܘܢܝ ܡܬܝܢ tutorials ܐܚܪ̈ܢܐ، ܐܘܦ ܐܢܝ ܥܒܕܝܬܘܢ click ܥܠܝܗܝ، ܚܙܝܬܘܢ ܠܗܘܢ، ܒܚܫܒܢ ܫܩܠܝܬܘܢ ܪܒܐ ܦܝܕܐ ܡܢܗ. ܗܡ ܗܘܝܬܘܢ ܒܣܝܡ̈ܐ ܪܒܐ till next week. Love you all ܐܚܘܢܘ̈ܬܝ ܚܬܘ̈ܬܝ. Love you all ܐܚܘܢܘ̈ܬܝ ܚܬܘ̈ܬܝ. Bye. Bye bye.